ຕົວະກັນເດີ. ບໍ່ເຖົ້າຈະເວົ້າໄດ້ດັງໆ ຕົກແກ້ວ. ໃຫ້ຖ່າຍຮູບນີ້ນະ ເພິ່ນໃຫ້ຖ່າຍຮູບ ຊິໄປຖ່າຍທາງໃດເດີ. ຈັກອັນໃດຫວຽດ ຈັກອັນໃດລາວ. ດ້ອຳລາພາຈາກພວກເຮົາໄປຫາພະບິດາເຈົ້າ ເພື່ອຢູ່ໃນຄວາມສຸກສຳລານນິລັນດອນ ຕາມທີ່ພະອົງເຈົ້າໄດ້ສັນຍາໄວ້ ເພາະວ່າພະອົງເຈົ້າໄດ້ມາປູກມາໄຖ່ໃຫ້ເຮົາ ເພື່ອໃຫ້ເຮົາມີຄວາມສຸກມາຕາມນິລັນດອນ. ດັ່ງນີ້ເພື່ອໃຫ້ສົມກັບມະຫາບູຊາມິສາ ເຮົາຈະສາລະພາບວ່າເຮົາເປັນຄົນບາບ. ຂ້າພະເຈົ້າຂໍສາລະພາບ ຂໍພະເຈົ້າຜູ້ຊົງລິດທານຸພາບໄດ້ຊົງເມດຕາກະລຸນາພວກເຮົາ ພົ້ນບາບໄພ ແລະ ພາພວກເຮົາໄປເຖິງຊີວິດນິລັນດອນເຖີດ. ອາເມນ. ເຈົ້າຊົງເມດຕາເຖີດ. ພະຄຣິສໂຕເຈົ້າຊົງເມດຕາເຖີດ. ພະອົງເຈົ້າຊົງເມດຕາເຖີດ. ພວກເຮົາຈົ່ງອ້ອນວອນ. ໂອ້ພະເຈົ້າຜູ້ຊົງລິດທານຸພາບ, ພະອົງໄດ້ໃຫ້ພະສັງຄະລາດດວງຄຳແສງສະຫວ່າງຂອງພວກເຮົາ ແລະ ໄດ້ຮັບໃຫ້ພວກເຮົາເປັນຜູ້ປົກຄອງສັງຄະມົນທົນນີ້ ທັງໄດ້ບັນດານໃຫ້ມີພາລະກິດຂອງທ່ານ ເກີດດອກອອກຜົນມາຢ່າງມາກມາຍ. ຂໍໂປດໃຫ້ທ່ານໄດ້ຮັບຄວາມຊື່ນຊົມຍິນດີນິລັນດອນຮ່ວມກັບພະອົງເຖີດ. ຍ້ອນແກ່ພະເຢຊູຄຣິສໂຕ ພະບຸດຂອງພະອົງ ແລະ ພະເຈົ້າຂອງພວກຂ້າພະເຈົ້າ ຜູ້ດຳລົງຊີວິດ ແລະ ສະເຫວີຍລາດຮ່ວມກັບພະບິດາ ແລະ ພະຈິດຕະຫຼອດນິລັນດອນ. ອາເມນ. ບົດອ່ານທີໜຶ່ງ ບົດສົບອິສາຍາ. ໃນວັນນັ້ນ ຢູ່ເທິງພູນີ້ ພະອົງເຈົ້າແຫ່ງໂລກພິພົບ ຈະຊົງຈັດກຽມງານລ້ຽງສຳລັບນານາຊາດ ອັນມີແຕ່ເນື້ອຢ່າງດີໆ ແລະ ເຫຼົ້າອະງຸ່ນຢ່າງປຸກໆ, ແມ່ນງານລ້ຽງທີ່ມີແຕ່ເນື້ອແຊບໆ ແລະ ເຫຼົ້າອະງຸ່ນສົດໆ ຢູ່ເທິງພູນີ້. ພະອົງຈະຊົງເລີກຜ້າໄວ້ທຸກອອກຈາກໜ້າປະຊາຊາດທັງຫຼາຍ ແລະ ຈະແກ້ຜ້າຫໍ່ສົບທີ່ຫຸ້ມຫໍ່ນານາຊາດອອກດ້ວຍ. ພະອົງຈະທຳລາຍຄວາມຕາຍໃຫ້ສູນສິ້ນຕະຫຼອດໄປ. ພະອົງຈະອອກຈາກໜ້າຄົນທັງຫຼາຍ ແລະ ຈະລຶບລ້າງຄວາມອັບອາຍຂອງປະຊາກອນພະອົງທີ່ຢູ່ທົ່ວແຜ່ນດິນ. ນີ້ແມ່ນພະສັນຍາຂອງພະອົງເຈົ້າ. ໃນວັນນັ້ນ ເຂົາຈະເວົ້າກັນວ່າ, ນີ້ແຫຼະພະເຈົ້າຂອງເຮົາທັງຫຼາຍ. ພວກເຮົາໄດ້ໄວ້ໃຈວ່າ ພະອົງເຈົ້າຈະຊ່ວຍພວກເຮົາໃຫ້ຮອດ. ພະອົງເຈົ້າຜູ້ພວກເຮົາມີຄວາມໄວ້ໃຈ. ພວກເຮົາຈົ່ງຟົດຟື້ນຍິນດີ, ຈົ່ງປີຕິຊົມຊື່ນ ຍ້ອນພະອົງ ໄດ້ຊ່ວຍພວກເຮົາໃຫ້ຮອດ. ນີ້ແມ່ນວາຈາຂອງພະເປັນເຈົ້າ. ບົດອ່ານທີ 2 ຈົດໝາຍຂອງນັກບຸນເປົາໂລ ຂຽນເຖິງສັດຕະບຸລຸດຢູ່ນະຄອນໂລມ. ທີ່ຮັກ, ພີ່ນ້ອງບໍ່ຮູ້ບໍວ່າ ເຮົາທຸກຄົນໄດ້ຮັບສິນລ້າງບາບໃນພະຄຣິສໂຕເຢຊູແລ້ວ, ກໍແມ່ນໄດ້ຮັບສິນລ້າງໃນຄວາມຕາຍຂອງພະອົງດ້ວຍ. ຍ້ອນວ່າພວກເຮົາໄດ້ຖືກຝັງຮ່ວມກັບພະອົງໃນຄວາມຕາຍດ້ວຍສິນລ້າງບາບແລ້ວ, ນັ້ນກໍເພື່ອໃຫ້ພວກເຮົາໄດ້ຈຳເລີນຊີວິດໃໝ່, ດັ່ງດຽວກັນກັບພະຄຣິສໂຕ ຜູ້ໄດ້ກັບເປັນຄືນມາຈາກຄວາມຕາຍ ເດຊາລິດທານຸພາບຂອງພະບິດາ. ຍ້ອນວ່າຖ້າພວກເຮົາໄດ້ປະສົບຄວາມຕາຍແນວດຽວກັບພະຄຣິສໂຕ, ພວກເຮົາກໍຈະກັບເປັນຄືນມາແນວດຽວກັບພະອົງດ້ວຍ. ພວກເຮົາຕ້ອງເຂົ້າໃຈວ່າ ສະພາບຄົນເກົ່າຂອງເຮົາໄດ້ຖືກຄຶງໃສ່ກາງເຂນຮ່ວມກັບພະອົງແລ້ວ, ເພື່ອໃຫ້ກາຍເປັນທີ່ຄອຍທາດຂອງບາບນັ້ນຖືກທຳລາຍເສຍ, ແລ້ວພວກເຮົາຈະບໍ່ເປັນຄອຍທາດຂອງບາບອີກຕໍ່ໄປ. ດ້ວຍວ່າຜູ້ທີ່ຕາຍແລ້ວກໍພົ້ນຈາກອຳນາດຂອງບາບ. ພວກເຮົາເຊື່ອວ່າຖ້າເຮົາຕາຍຮ່ວມກັບພະຄຣິສໂຕແລ້ວ, ພວກເຮົາກໍມີຊີວິດຮ່ວມກັບພະອົງ. ພວກເຮົາຮູ້ຢູ່ແລ້ວວ່າ ພະຄຣິສໂຕເຈົ້າເມື່ອກັບເປັນຄືນມາຈາກພວກຜູ້ຕາຍແລ້ວ ບໍ່ໄດ້ຕາຍອີກ, ແລະ ຄວາມຕາຍບໍ່ມີອຳນາດໃນພະອົງຕໍ່ໄປອີກເລີຍ. ນີ້ແມ່ນວາຈາຂອງພະເປັນເຈົ້າ. ອົງເຈົ້າຊົງສະຖິດຢູ່ນຳພວກທ່ານ. ຂໍພະອົງເຈົ້າຊົງສະຖິດຢູ່ນຳທ່ານດ້ວຍ. ພະວາລະສານໂດຍນັກບຸນຍວງ. ສີມຸງຄຸນຈົ່ງມີແດ່ເຮົາເທີງ. ໃນເວລານັ້ນ, ພະເຢຊູເຈົ້າຊົງກ່າວວ່າ, ເຮົາເປັນນາຍສຸມພະບານທີ່ດີ. ນາຍສຸມພະບານທີ່ດີຍອມສະຫຼະຊີວິດເພື່ອຝູງແກະຂອງຕົນ. ສ່ວນລູກຈ້າງ ແລະ ຜູ້ທີ່ບໍ່ແມ່ນນາຍສຸມພະບານນັ້ນ, ເຂົາບໍ່ໄດ້ສະຫຼະຊີວິດເພື່ອຝູງ ເຂົາບໍ່ໄດ້ເປັນເຈົ້າຂອງຝູງແກະເລີຍ. ດັ່ງນັ້ນ, ເມື່ອເຫັນໝາໄນເຂົ້າມາ, ເຂົາກໍປະຖິ້ມຝູງແກະແລ້ວໜີໄປ, ທັງທຳໃຫ້ຝູງແກະແຕກກະຈັດກະຈາຍໝົດ, ຍ້ອນວ່າເຂົາເປັນພຽງແຕ່ລູກຈ້າງເທົ່ານັ້ນ ແລະ ບໍ່ໄດ້ເປັນຫ່ວງນຳໝູ່ແກະເລີຍ. ສ່ວນເຮົານີ້, ເຮົາແມ່ນນາຍສຸມພະບານທີ່ດີ. ເຮົາຮູ້ຈັກແກະຂອງເຮົາ ແລະ ໝູ່ແກະຂອງເຮົາຮູ້ຈັກເຮົາ, ຄືພະບິດາຮູ້ຈັກເຮົາ ແລະ ເຮົາຮູ້ຈັກພະບິດາ. ເຮົາຍິນດີສະຫຼະຊີວິດເພື່ອໝູ່ແກະຂອງເຮົາ. ເຮົາຍັງຈະມີແກະອື່ນອີກຫຼາຍຕົວທີ່ບໍ່ທັນເຂົ້າມາໃນຄອກ. ເຮົາຍັງຈະຕ້ອງພາແກະເຫຼົ່ານັ້ນເຂົ້າມາ. ມັນຈະຟັງຄວາມເຮົາ, ແລ້ວເຮົາຈະໂຮມເປັນແກະຝູງດຽວ ແລະ ມີນາຍສຸມພະບານຜູ້ດຽວ. ດ້ວຍເຫດນີ້, ພະບິດາຈຶ່ງຊົງຮັກເຮົາ, ຍ້ອນເຮົາຍອມສະຫຼະຊີວິດຂອງເຮົາ ເພື່ອຈະເອົາຊີວິດນັ້ນຄືນໃໝ່. ບໍ່ມີໃຜສາມາດຍາດຊິງເອົາຊີວິດນັ້ນໄປຈາກເຮົາໄດ້. ເຮົາສະຫຼະຊີວິດນັ້ນດ້ວຍຄວາມສະໝັກໃຈຂອງເຮົາ. ເຮົາມີສິດສະຫຼະ ແລະ ມີສິດເອົາຄືນໄດ້. ນີ້ແຫຼະແມ່ນຄຳສັ່ງທີ່ເຮົາໄດ້ຮັບຈາກພະບິດາຂອງເຮົາ. ນີ້ແມ່ນວາຈາຂອງພະຄຣິສໂຕເຈົ້າ. ສະບາຍດີພໍ່ແມ່ພີ່ນ້ອງຫຼາຍຢ່າງແກ່ ຂໍຂອບໃຈ ແລະ ບັນດາພະສັງຄະລາດ ຄູອາຈານ ປະເທດໃກ້ຄຽງ ແລະ ພວກພໍ່ຄືກັນ ເພາະວ່າເຮົາມາຍ້ອນວ່າຮັບຮູ້ຄວາມຮັກຄວາມແພງ ຄວາມຜູກພັນຊຶ່ງກັນແລະກັນ ແລະ ລາວກໍມາຊົມເຊີຍ. ຂໍຂອບໃຈນຳທຸກໆຄົນ ຈະແມ່ນສັງຄະມົນທົນ ແມ່ນຄູບາວຽງຈັນ ປາກເຊ ຫຼືວ່າທາງທ່າແຂກ ຄຳມ່ວນ ທາງສະຫວັນນະເຂດ ໃຜກໍຮູ້ຈັກເພິ່ນຕັ້ງແຕ່ ເພາະວ່າເພິ່ນໄດ້ເປັນຜູ້ເຈົ້າປາກເຊ ເປັນສັງຄະລາດຕັ້ງແຕ່ປີ 1983 ແຕ່ວ່າກໍໄດ້ຫຼາຍປີເຕີບ ແລ້ວກໍຕັ້ງແຕ່ຫັ້ນມາ ເພິ່ນກໍໄດ້ດຳເນີນງານມາຈົນຮອດຂັ້ນສຸດທ້າຍ ເພິ່ນປ່ວຍຢູ່ບ້ານ ແລ້ວບາດນີ້ທາງບ້ານຕ້ອງໄປທາງປາກຊັນ ປາກຊັນກໍບໍ່ໄຫວ ສົ່ງໄປວຽງ ໄປຢູ່ວຽງປະມານ 2 ປີ ເຈັບປ່ວຍທໍລະມານ. ດຽວນີ້ຄວາມທຸກຄວາມທໍລະມານຂອງເພິ່ນໄດ້ຫາຍຕົວໄປແລ້ວ. ດຽວນີ້ເພິ່ນຢູ່ໃນຄວາມສຸກຄວາມສຳລານຂອງພະບິດາເຈົ້າ ຜູ້ເປັນພໍ່ ຜູ້ເປັນແມ່ ຜູ້ເປັນພໍ່ຊີວິດຂອງເຮົາຢ່າງແທ້ຈິງ. ຂໍພະເຈົ້າອວຍໄຊໃຫ້ພໍ່ແລະແມ່ທຸກໆຄົນໃນການພາວະນາ ແລ້ວກໍການສະຫຼະ ໜຶ່ງ ສະຫຼະເລື່ອງຄວາມສາມາດໃຊ້ສະໝອງ ສະຫຼະວັດຖຸຕ່າງໆ ຈະເປັນເງິນຄຳບໍ ຫຼືວ່າເຫື່ອແຮງ ຂໍໃຫ້ພະອົງເຈົ້າເປັນ ໃຫ້ລາງວັນໃຫ້ແກ່ທຸກຄົນຕາມນ້ຳພະໄທຂອງພະອົງເຈົ້າ ເພາະວ່າພະອົງເຈົ້ານັ້ນເປັນພໍ່ທຸກຄົນ ແລະ ເປັນຫ່ວງທຸກຄົນເລີຍ. ບັດນີ້ຕໍ່ໄປຂໍປ່ຽນພາສາໜ້ອຍໜຶ່ງ ເພາະວ່າຫຼາຍຄົນອາດບໍ່ຮູ້ຈັກພາສາລາວ. Monseigneur, Monseigneur Olivier, qui vient de Gabon, ຄົນຫຼາຍແທ້ ອ້ອມໄປທາງພຸ້ນເຫັນບໍ່? C'est ça qu'on appelle l'unité de la foi. L'unité de la foi, c'est-à-dire on a la même foi quand on a été baptisé. Il y a ceux qui ont été baptisés inconsciemment parce que c'était à la naissance. Par contre, il y a d'autres qui ont été baptisés à l'âge de 18 ans, qu'on appelle ça l'âge de raison. Par exemple, moi-même, j'ai été à l'école un an. ຖ່າຍໄວ້ເປັນອະນຸສອນເດີ ໄດ້ມາຮ່ວມພິທີປົງສົບພະສັງຄະລາດ. ຫຼາຍແທ້ໆນີ້ນະ ໃສ່ບໍ່ໄຂວ່ເລີຍນີ້ເນາະ ເອົາສຸດໂລດເນາະ ຍິ້ມໄວ້ຊັ້ນນະ. ໂຮມມາ ໂຮມທາງແບ່ງເດ້ ໂຮມທາງແບ່ງນີ້ເນາະ ສະບາຍດີ ສະບາຍດີ ຄືບໍ່ຖ່າຍຊະ ຮະ ໂອ້ຍ ເອົາບຸນຖ່າຍພ້ອມເດ້. ຍິ້ມໃສ່ໄດ້ ຍິ້ມໃສ່ໄດ້. ຢ້ານບໍ່ໄດ້ເຂົ້າກ້ອງເດ້ ກໍເລາະຖ່າຍເອົາເລີຍນີ້ນະ. ມັນໄດ້ຜູ້ຢູ່ນອກເພິ່ນຊິຈົ່ມບໍ່ໄດ້ເຂົ້າກ້ອງ. ຖ່າຍເລາະກໍໄດ້ເນາະ ຖ່າຍເລາະເຂົ້າກ້ອງ. ເອີ ເອົາວ່າ ເອີ ໄຕເມືອງນອກເລີຍ. ເອີ ບໍ່ ຖ່າຍໃຫ້ຄຸນແມ່ເດ້ນີ້ ຖ່າຍໃຫ້ຄຸນແມ່ເດ້. ເອີ ຖ່າຍໃຫ້ຄຸນແມ່. ເດີ ໄປເດີ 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 ໄປເດີ. ແກ່ໃນກະເປົາໃຫຍ່. ສະບາຍດີ ສະບາຍດີ. ເອີຍ ຂ້ອຍຄືບໍ່ຍິ້ມຊັ້ນນະ. ຂ້ອຍຊິຝາກຕົວນີ້ເນາະ ເພິ່ນຊິບູຊາເດ້ເນາະ. ໄປໃຫ້ແດ່ເດີຊັ້ນ. ນັ່ງລົດ ຂ້ອຍຊິຢອກໄປດອກ. ນີ້ ມາຢູ່ນີ້ນີ້. ວ່າພະອົງເກີດມາອີກຄັ້ງໃນປາສະນິກາຍ ຊົງຊ່ວຍມອບຊີວິດໃຫ້ ຈົນຊົ່ວຊີວາມາລາ. ພີ່ນ້ອງທັງຫຼາຍ ຈົ່ງພາກັນປາດຖະໜາ ຂໍໃຫ້ຄວາມບູຊາຂອງຂ້າພະເຈົ້າ ແລະ ຂອງພີ່ນ້ອງ ໄດ້ເປັນທີ່ຊອບພະໄທພະເປັນເຈົ້າ ພະບິດາຜູ້ຊົງລິດທານຸພາບ. ຂໍພະເປັນເຈົ້າຊົງຮັບເອົາເຄື່ອງບູຊານີ້ຈາກມືຂອງຄຸນພໍ່ ເພື່ອເປັນກຽດສິລິມົງຄຸນໃຫ້ພະນາມຂອງພະອົງ ເພື່ອເປັນປະໂຫຍດໃຫ້ພວກເຮົາ ແລະ ພະຄຣິສຕະຈັກສັກສິດທັງມວນດ້ວຍ. ໂອ້ພະອົງເຈົ້າ, ພະອົງໄດ້ຊົງພະເມດຕາກະລຸນາຢ່າງເຫຼືອລົ້ນ. ພວກຂ້າພະເຈົ້າຂໍຖວາຍສິນບູຊານີ້ອຸທິດໃຫ້ພະສັງຄະລາດ ດວງກັບເສວິຕະວົງ ຂ້າໃຊ້ຂອງພະອົງ ຍ້ອນວ່າເມື່ອຍັງມີຊີວິດຢູ່ ທ່ານກໍໄດ້ປະກອບພິທີກຳດັ່ງ ຜູ້ຊົງສະຫຼະ ຜູ້ຊົງສະຫງ່າລາສີເພື່ອຄວາມລອດຂອງພວກລູກທັງຫຼາຍສະເໝີ. ຈຶ່ງຂໍໃຫ້ສິນບູຊານີ້ຊ່ວຍທ່ານໃຫ້ໄດ້ຮັບການອະໄພໂທດເຖີດ. ດ້ວຍແກ່ພະເຢຊູຄຣິສໂຕ ພະເຈົ້າຂອງຂ້າພະເຈົ້າທັງຫຼາຍ. ອາເມນ. ຂໍຊົງສະຖິດຢູ່ນຳພວກທ່ານ. ຂໍພະອົງເຈົ້າຊົງສະຖິດຢູ່ນຳທ່ານດ້ວຍ. ເຊີນຍົກຈິດໃຈຂຶ້ນຫາພະຜູ້ເປັນເຈົ້າ. ຈົ່ງສະຫຼອງສັນລະເສີນພະອົງພະເຈົ້າຂອງເຮົາ. ໂອ້ພະອົງເຈົ້າ ພະບິດາຜູ້ສັກສິດ ຜູ້ມີລິດເຫຼືອແຫຼດຳລົງແຕ່ນິລັນດອນ, ການທີ່ພວກຂ້າພະເຈົ້າຍ້ອງຍໍສັນລະເສີນພະອົງທຸກເວລາ ແລະ ທຸກບ່ອນ ນັ້ນເກີດວ່າສົມຄວນຄອງທັງຖືກຕ້ອງ ແລະ ທ່ຽງທຳ ຍ້ອນເຫັນແກ່ພະຄຣິສໂຕພະເຈົ້າຂອງຂ້າພະເຈົ້າທັງຫຼາຍ. ພະອົງເປັນຄວາມລອດຂອງໂລກ, ເປັນຊີວິດຂອງມະນຸດຊາດ ແລະ ເປັນການກັບເປັນຄືນມາຂອງຜູ້ຕາຍທັງຫຼາຍ. ດ້ວຍເຫດນີ້ ພວກຂ້າພະເຈົ້າຈຶ່ງຂໍຄຳສຽງກັບບັນດາເທວະດາ ແລະ ນັກບຸນທັງຫຼາຍ ຮ້ອງຍ້ອງຍໍຖວາຍສິລິມົງຄຸນແດ່ພະອົງ ດ້ວຍປະກາດຕະຫຼອດໄປວ່າ. ສັກສິດ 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 ໂອ້ພະເຈົ້າແຫ່ງການພິພົບ ສະຫວັນ ແລະ ແຜ່ນດິນ ເຕັມດ້ວຍສິລິມົງຄຸນຂອງພະອົງ. ໂຮຊະນາຢູ່ສະຫວັນສູງສຸດ. ຂໍຖວາຍພອນໃຫ້ທ່ານຜູ້ສະເດັດມາ ເດຊະພະນາມຂອງພະອົງເຈົ້າ. ໂຮຊະນາຢູ່ສະຫວັນສູງສຸດ. ໂອ້ພະບິດາເຈົ້າ, ພະອົງຊົງເປັນຜູ້ສັກສິດຈິງແທ້, ເປັນບໍ່ເກີດແຫ່ງຄວາມສັກສິດທຸກຢ່າງ. ຂໍໂປດໃຫ້ເຄື່ອງບູຊານີ້ສຳເລັດໄປ ເດຊະລິດທານຸພາບຂອງພະອົງເຈົ້າ ເພື່ອໃຫ້ກາຍເປັນພະກາຍ ແລະ ພະໂລຫິດຂອງພະເຢຊູຄຣິສໂຕ ພະເຈົ້າຂອງຂ້າພະເຈົ້າທັງຫຼາຍ. ເມື່ອພະອົງຊົງມອບຕົວຮັບທຸກທໍລະມານດ້ວຍຄວາມສະໝັກໃຈ, ພະອົງຊົງຈັບເອົາຄວາມຊົງສະມະກ່າວວ່າ ຈົ່ງຮັບເອົາ ແລະ ຮັບປະທານດ້ວຍກັນທຸກຄົນເຖີດ. ນີ້ແມ່ນກາຍຂອງເຮົາທີ່ຈະໄດ້ມອບໃຫ້ເຈົ້າ. ດັ່ງດຽວກັນ ເມື່ອຮັບປະທານອາຫານແລ້ວ, ພະອົງຊົງຈັບເອົາຈອກນີ້ ຊົງສົມມະນາຄຸນ ແລະ ຈຶ່ງໄດ້ໂປດລູກສິດພ້ອມທັງກ່າວວ່າ ຈົ່ງຮັບເອົາ ແລະ ດື່ມດ້ວຍກັນທຸກຄົນເຖີດ. ນີ້ແມ່ນຈອກຂອງເຮົາ ແລະ ໂລຫິດແຫ່ງພະສຳພັນໄມຕີໃໝ່ ແລະ ຕະຫຼອດນິລັນດອນ ທີ່ຈະໄດ້ ຊີວິດກໍລຶກລັບ ພວກເຮົາຈຶ່ງຍອມໃຈເຊື່ອ. ໂອ້ພະເຢຊູເຈົ້າ, ຂ້າພະເຈົ້າທັງຫຼາຍ ຂໍຝາກກັບກັນສິ່ງພະສົງ ແລະ ຍ້ອງຍໍສັນລະເສີນການກັບຄືນຊີບຂອງພະອົງ ຈົນເຖິງເວລາພະອົງຈະສະເດັດກັບມາໃໝ່. ດ້ວຍເຫດນີ້, ໂອ້ພະບິດາເຈົ້າ, ໃນເວລາທີ່ສະເຫຼີມສະຫຼອງການສິ້ນພະຊົນ ແລະ ການກັບຄືນຊີບຈາກຄວາມຕາຍຂອງພະອົງເຈົ້ານີ້, ພວກຂ້າພະເຈົ້າຂໍນ້ອມຖວາຍພະປະທານຊີວິດ ແລະ ຄວາມກຳລັງຂອງພວກເຮົານີ້ ເພື່ອສົມນາມເຖິງພະອົງ. ແລະ ສົ່ງຜົນໃຫ້ຂ້າພະເຈົ້າທັງຫຼາຍໄດ້ຊ່ວຍເຂົ້າໃຈຕໍ່ພະທຳຂອງພະອົງ. ຂໍວິງວອນພະອົງ ໂປດໃຫ້ພະຄຣິດເຈົ້າຕ້ອນໂຮມພວກຂ້າພະເຈົ້າ ຜູ້ມາຮ່ວມຮັບພະກາຍ ແລະ ພະໂລຫິດຂອງພະຄຣິດອົງນີ້ ເຂົ້າເປັນອັນດຽວກັນ. ໂອ້ພະອົງເຈົ້າ, ຂໍຊົງພະກະລຸນາລຳລຶກເຖິງພະຄຣິສຕະຈັກທີ່ແຜ່ຜາຍຢູ່ທົ່ວໂລກ ແລະ ໂປດໃຫ້ຮັກອົງທະວີຂຶ້ນ ພ້ອມກັບພະສັນຕະປາປາຟຣານຊິສ, ຄະນະພະສັງຄະລາດ, ພະສັງຄະລາດ ລຸຍ ມາຣີລິງ ມັງຄະເນກຸນ, ຄະນະພະສັງຄະລາດ ແລະ ພວກທີ່ມີພາລະໜ້າທີ່ດູແລຮັກສາປະຊາກອນຂອງພະອົງດ້ວຍ. ຂໍພະອົງຊົງພະກະລຸນາລຳລຶກເຖິງພະສັງຄະລາດ ຢວງ ຄຳເສ ທີ່ພະອົງໄດ້ຊົງຮຽກຈາກໂລກໄປຫາພະອົງ. ເພິ່ນໄດ້ມີສ່ວນໃນການສິ້ນພະຊົນບາບນັ້ນຢ່າງໃດ, ກໍຂໍໂປດໃຫ້ເພິ່ນໄດ້ມີສ່ວນຮ່ວມໃນການກັບຄືນຊີບຂອງພະອົງຢ່າງນັ້ນດ້ວຍເທີ້ນ. ຂໍພະອົງຊົງພະກະລຸນາລຳລຶກເຖິງຍາດພີ່ນ້ອງ ແລະ ທຸກຄົນທີ່ໄດ້ລ່ວງລັບໄປແລ້ວ, ໂດຍຫວັງໄວ້ໃຈວ່າຈະໄດ້ກັບເປັນຂຶ້ນມາ. ຂໍຊົງຮັບເອົາເຂົາເຈົ້າເຂົ້າສູ່ພະພັກອັນຮຸ່ງເຮືອງຂອງພະອົງ. ສ່ວນພວກຂ້າພະເຈົ້ານີ້ ຂໍພະອົງຊົງພະເມດຕາ ໂປດໃຫ້ສົມໄດ້ຮ່ວມຊີວິດນິລັນດອນ ແລະ ຍ້ອງຍໍສັນລະເສີນພະອົງ ພ້ອມກັບພະບັນດາພົມມະຈາຣີມາຣິອາ, ນັກບຸນໂຢເຊບສາມີຂອງພະນາງ, ບັນດາອັກຄະທຳມະທູດ, ບຸນລາສີໂຢເຊບ ເຕັນ ແລະ ໝູ່ເພື່ອນ ແລະ ນັກບຸນທັງຫຼາຍ ຜູ້ໃດເປັນທີ່ຊອບພະໄທພະອົງໃນແຜ່ນດິນນີ້, ຍ້ອນເຫັນແກ່ພະຄຣິສໂຕ ພະບຸດຂອງພະອົງ. ດ້ວຍເດຊະພະຄຣິສໂຕເຈົ້າ, ພ້ອມກັບພະອົງ ແລະ ໃນພະອົງ, ໂອ້ພະບິດາຜູ້ຊົງລິດທານຸພາບ, ກຽດ ແລະ ສິລິມຸງຄຸນທຸກຢ່າງ ພວກຂ້າພະເຈົ້າ ຕະຫຼອດນິລັນດອນ. ອາເມນ. ຍ້ອນພະມະຫາໄຖ່ພະອົງເອງໄດ້ຊົງສະຖາປະນາແຕ່ງຂຶ້ນ ແລະ ມີດຳລັດສັ່ງໄວ້, ພວກເຮົາຈຶ່ງຫານກ່າວວ່າ: ໂອ້ພະບິດາຂອງຂ້າພະເຈົ້າທັງຫຼາຍ, ເຈົ້າຢູ່ສະຫວັນ, ຂໍໃຫ້ພະນາມຮຸ່ງເຮືອງໄປ ເມືອງພະອົງໃຫ້ມາເຖິງ, ໃຫ້ໄດ້ຕາມນ້ຳພະໄທ ໃນແຜ່ນດິນຄືໃນສະຫວັນ. ອາຫານປະຈຳວັນ ຂໍທ່ານໃຫ້ໃນວັນນີ້. ຂໍໂທດຜິດໃຫ້ພວກຂ້າພະເຈົ້າ ຄືພວກຂ້າພະເຈົ້າໂທດໃຫ້ເຂົາ. ຂໍຢ່າພາພວກຂ້າພະເຈົ້າໃນອັນຖືກຫຼອກລວງ, ແຕ່ໃຫ້ພົ້ນຈາກຄວາມຊົ່ວຮ້າຍເທີ້ນ. ໂອ້ພະອົງເຈົ້າ, ຂໍກະລຸນາໃຫ້ພວກຂ້າພະເຈົ້າວິດຈາກຄວາມຊົ່ວຮ້າຍທັງຫຼາຍ ແລະ ປະທານສັນຕິສຸກໃຫ້ຕະຫຼອດຊີວິດ, ອາໄສພະເມດຕາກະລຸນາຂອງພະອົງ. ຂໍໃຫ້ພວກຂ້າພະເຈົ້າວິດຈາກບາບສະເໝີໄປ ແລະ ປອດໄພທຸກຢ່າງ. ດຽວນີ້ພວກຂ້າພະເຈົ້າຄອງຖ້າຮັບຄວາມບໍລົມມະສຸກ ແລະ ການສະເດັດກັບມາໃໝ່ຂອງພະເຢຊູຄຣິສໂຕ ພະຜູ້ບັນດານຄວາມຮອດ. ຍ້ອນວ່າພະລາຊາ ອິດທານຸພາບ ງກ່າວໃຫ້ແກ່ພວກອາຄານທັງຫຼາຍວ່າ ເຮົາມອບສັນຕິສຸກໃຫ້ພວກເຈົ້າ, ເຮົາປະທານສັນຕິສຸກຂອງເຮົາໃຫ້ພວກເຈົ້າ. ຂໍພະອົງຢ່າຖືສາບາບຕ່າງໆຂອງພວກຂ້າພະເຈົ້າ, ແຕ່ຂໍພະອົງຈົ່ງຫຼຽວເບິ່ງຄວາມເຊື່ອຂອງພະຄຣິສຕະຈັກຂອງພະອົງ. ໂປດກະລຸນາປະທານສັນຕິສຸກ ແລະ ເອກະພາບໃຫ້ພະຄຣິສຕະຈັກນັ້ນ ຕາມນ້ຳພະໄທຂອງພະອົງ ຜູ້ດຳລົງຊີວິດ ແລະ ສະເຫວີຍລາດຕະຫຼອດນິລັນດອນ. ອາເມນ. ສັນຕິສຸກຂອງເຈົ້າຈົ່ງຢູ່ນຳພວກທ່ານ. ສັນຕິສຸກຂອງເຈົ້າຈົ່ງຢູ່ນຳທ່ານດ້ວຍ. ເຊີນທຳລາຍໂອກາດພິເສດ ເຊີນຖວາຍສັນຕິສຸກໃຫ້ກັນແລະກັນ. ບຸນມະຫາລາບແກ່ບັນດາຜູ້ທີ່ເປັນເຈົ້າໄດ້ເຊີນມາຮ່ວມໃນງານລ້ຽງຂອງພະສົງພະນ້ອຍ. ນີ້ແມ່ນພະສົງພະນ້ອຍຂອງພະເຈົ້າ, ນີ້ແມ່ນພະອົງຜູ້ຍົກບາບໂທດຂອງໂລກ. ໂອ້ພະເຈົ້າ. ສຳລັບພິທີຮັບສິນ ມີແຕ່ພວກທີ່ເປັນກາໂຕລິກ ແລະ ຢູ່ໃນສະພາບແກ້ບາບຮັບສິນມາຮັບສິນໄດ້. ທ່ານຜູ້ອື່ນ ເຊີນພວກທ່ານນັ່ງຢູ່ບ່ອນເກົ່າ. ແລ້ວສຳລັບພວກພະສົງທີ່ຈະໄປຢາຍສິນ ມີສອງຄົນຢູ່ຂ້າງໂລງນີ້ ມີສອງຄົນຢູ່ໜ້າວັດ ແລະ ເຫຼືອນັ້ນຈະຢູ່ທາງກຳຊ້າຍຂອງພໍ່. ໂອ້ພະອົງເຈົ້າ, ພວກຂ້າພະເຈົ້າຮ້ອນຂໍພະອົງຊົງພະກະລຸນາຕໍ່ພະສັງຄະລາດ ດວງຄຳເສ ພະອົງ ຂອງພວກຂ້າພະເຈົ້າ ແລະ ເປັນຜູ້ເປັນອາໄສຂອງພະອົງ. ຂໍໃຫ້ສິ່ງບູຊານີ້ຊ່ວຍຂ້າໃຫ້ໄດ້ຮັບໂຊກໄຊຮ່ວມກັບພະຄຣິສໂຕ ຜູ້ທ່ານໄດ້ໄວ້ວາງໃຈ ແລະ ຢັ້ງຢືນຂ່າວປະກາດເກີດ. ຍ້ອນເຫັນແກ່ພະເຢຊູຄຣິສໂຕ ພະເຈົ້າຂອງຂ້າພະເຈົ້າທັງຫຼາຍ. ອາເມນ. ຕໍ່ໄປພໍ່ຈະອ່ານປະຫວັດຫຍໍ້ຂອງຊີວິດຂອງພະຄຸນເຈົ້າຄຳເສ ແລະ ຫຼັງຈາກນັ້ນຈະເປັນໂອກາດໃຫ້ຜູ້ຕາງໜ້າບ້ານມາກ່າວຄວາມຂອບໃຈ ແລະ ພໍ່ກໍຈະເວົ້າສອງສາມຄຳ ແລະ ຫຼັງຈາກນັ້ນພວກພະຄຸນເຈົ້າຈະມາເວົ້າອີກ ເຖິງພະຄຸນເຈົ້າຄຳເສ ເພາະວ່າພວກເພິ່ນໄດ້ເຮັດວຽກນຳກັນ. Donc, après la lecture brève de l'historique de la vie de Monseigneur Khamsé, j'inviterai à Monseigneur secrétaire du nonce à dire quelques mots et aussi Monseigneur Olivier du Cambodge à dire quelques mots. Et ensuite, Monseigneur Pédard, ພະຄຸນເຈົ້າສຸກ et ພະຄຸນເຈົ້າວິໄຊ. ປະຫວັດຫຍໍ້ ພະສັງຄະລາດ ຢວງຄຳເສ ວິທະວົງ ທຳມະທູດ ແຫ່ງແມ່ພະນິລະມົນ OMI. ທ່ານເກີດວັນທີ 18 ຕຸລາ 1942 ສັນຊາດລາວ ສັດຕະບຸລຸດ ວັດນ້ຳອຸ່ນເປໂຕ ບ້ານແກ້ງສະດໍ. ໃນເວລາຮຽນຢູ່ໂຮງຮຽນປະຖົມ, ເພິ່ນກໍໄດ້ຮູ້ຈັກກັບຄຸນພໍ່ ດວງ ຟາກົງ ປີ 1953 ເພິ່ນໄດ້ສະໝັກເຂົ້າບ້ານທີ່ເມືອງປາກຊັນ ແລະ ຖືກສົ່ງໄປຮຽນຕໍ່ທີ່ປະເທດຝຣັ່ງເສດ. ໃນປີ 1963 ເຂົ້າຮຽນເປັນໂນວິສທີ່ລາໂກສ ມົງໂຊ. ວັນທີ 15 ກັນຍາ 1964 ຖວາຍຕົວເປັນຄັ້ງທຳອິດ. ໃນປີ 1964 ຫາ 1966 ສຶກສາທີ່ບ້ານເລັງໃຫຍ່ ທີ່ໂຊລິຍັກ ປະເທດຝຣັ່ງເສດ. ຕໍ່ມາໄດ້ກັບມາປະເທດລາວເພື່ອຝຶກງານຈົນຮອດທ້າຍປີ 1968 ແລະ ໄດ້ໄປສຶກສາຕໍ່ທີ່ປະເທດຝຣັ່ງອີກ. ແຕ່ຍ້ອນການປະຕິວັດຂອງພວກນັກສຶກສາ ເພິ່ນຈຶ່ງຂໍກັບມາປະເທດລາວໃນຕົ້ນປີ 1969. ຈາກນັ້ນກໍໄດ້ໄປຮຽນຕໍ່ທີ່ປະເທດຟີລິບປິນ ທີ່ສະຖາບັນໂລໂຍລາ. ໃນວັນທີ 15 ມິຖຸນາ 1971 ເພິ່ນຖວາຍຕົວຕະຫຼອດຊີວິດ. ວັນທີ 26 ມັງກອນ 1975 ຮັບສິນບວດເປັນພະສົງທີ່ບ້ານແກ້ງສະດໍ. ປີ 1975 ຫາ 83 ເຮັດວຽກອະພິບານໃນເຂດປາກຊັນ. ວັນທີ 16 ມັງກອນ 1983 ຮັບການອະພິເສກເປັນພະສັງຄະລາດ, ເຊິ່ງເປັນຕຳແໜ່ງພະສັງຄະລາດຂອງມິດຊັງວຽງຈັນ ໃນສະໄໝຂອງສັງຄະລາດໂທມານັນທາ. ປີ 1984 ເປັນພະສັງຄະລາດປົກຄອງມິດຊັງວຽງຈັນ ແລະ ໄດ້ຮັບຜິດຊອບດູແລງານອະພິບານໃນເຂດມິດຊັງຫຼວງພະບາງນຳດ້ວຍ. ກ່ອນພະຄຸນເຈົ້າຕິໂຕ ບັນຈົງ ທອປະຍົງ ຈະເຂົ້າຮັບຕຳແໜ່ງເປັນຜູ້ຈັດການມິດຊັງຫຼວງພະບາງ, ພະສັງຄະລາດ ຈວງ ຄຳເສ ວິທະວົງ ໄດ້ພະຍາຍາມດູແລລູກແກະຂອງພະເປັນເຈົ້າດ້ວຍໃຈຮັກ ແລະ ເປັນຫ່ວງ, ພ້ອມທັງພະຍາຍາມຫາທຶນຮອນມາສ້າງວັດຕາມໝູ່ບ້ານມິດຊັງຂອງສັງຄະມົນທົນວຽງຈັນ ໂດຍຄວາມລະມັດລະວັງ. ໃນການເປັນນາຍສົມພະບານ, ເພິ່ນບໍ່ເຄີຍຄິດຈະໜີຈາກປະຊາສັດຕະບຸລຸດຂອງເພິ່ນ. ເພິ່ນເວົ້າວ່າ, ເຮົາຂໍຢູ່ເຮັດວຽກກັບສັດຕະບຸລຸດທີ່ປະເທດລາວ. ໃນເມື່ອພະສັງຄະລາດ ລຸຍ ມາຣີ ລິງ ມັງຄະນິຄຸນ ໄດ້ຮັບແຕ່ງຕັ້ງເປັນປະມຸກປົກຄອງມິດຊັງວຽງຈັນ, ກໍໄດ້ຍົກຍ້າຍພະສັງຄະລາດ ຫຼວງ ຄຳເສ ວິທະວົງ ພ້ອມກັບສະມາຊິກຂອງຄະນະທຳມະທູດແຫ່ງແມ່ພະນິລະມົນ ໄປທຳໜ້າທີ່ອະພິບານຢູ່ເຂດແຂວງບໍລິຄຳໄຊ ແລະ ແຂວງໄຊສົມບູນ. ດັ່ງນັ້ນ ພະສັງຄະລາດ ຫຼວງ ຄຳເສ ວິທະວົງ ຈຶ່ງໄດ້ໄປປະຈຳຢູ່ວັດຕະກຸນເປໂຕ ບ້ານແກ້ງສະດໍ. ຕົກມາໃນປີ 2023 ພະສັງຄະລາດ ຫຼວງ ຄຳເສ ວິທະວົງ ເລີ່ມມີພະຍາດປະຈຳຕົວຫຼາຍຢ່າງ, ສຸດທ້າຍເພິ່ນຕ້ອງນອນຕິດຕຽງຢູ່ນະຄອນຫຼວງວຽງຈັນ ເປັນເວລາດົນນານພໍສົມຄວນ ແລະ ໄດ້ມໍລະນະພາບໃນວັນທີ 8 ທັນວາ 2024 ໃນເວລາ 2 ໂມງເຊົ້າກັບ 20 ນາທີ ເຊິ່ງກົງກັບວັນສົມໂພດພະນາງມາຣິຍາ ຜູ້ປະຕິສົນນິລະມົນ. ພະສັງຄະລາດ ຫຼວງ ຄຳເສ ວິທະວົງ ລວມອາຍຸໄດ້ 82 ປີ, ເປັນພະສົງ 49 ປີ ແລະ ເປັນສັງຄະລາດ 33 ປີ. ເວລາພະຄຸນເຈົ້າຄຳເສນອນຢູ່ວຽງຈັນເກືອບ 2 ປີນັ້ນ, ມີຜູ້ໜຶ່ງທີ່ວ່າດູແລເພິ່ນທັງເຊົ້າ ທັງເວັນ ທັງສວຍ ທັງຄ່ຳ ທັງຄືນ ແມ່ນສັງຄະມົນທົນວຽງຈັນ ໄດ້ຮ້ອງຂໍໃຫ້ຄົນຜູ້ນີ້ດູແລພະຄຸນເຈົ້າຄຳເສ 24 ຊົ່ວໂມງນັ້ນ. ສະນັ້ນຕໍ່ໄປກໍຂໍໃຫ້ຄຸນພໍ່ໂລມາມອບຂອງຂວັນເລັກນ້ອຍມາໃຫ້ແກ່ຊີມອນ. ພໍ່ໂລວ່າໃຫ້ຊີມອນເຂົ້າມາພ້ອມດ້ວຍຄອບຄົວ. ຕໍ່ໄປຂໍເຊີນຜູ້ຕາງໜ້າບ້ານຂຶ້ນມາກ່າວຄຳຂອບໃຈ. ກ່ອນອື່ນກາບຂໍສະບາຍດີ ຂ້ານ້ອຍພະທີ່ນັ່ງ ພະສັງຄະລາດ ຄຸນພໍ່ຄຸນແມ່ ນັກບວດຊາຍຍິງທັງຫຼາຍທີ່ເຄົາລົບ ແລະ ນັບຖືຢ່າງສູງ. ຮຽນການນຳພາກລັດ, ອຳນາດການປົກຄອງ, ການຈັດຕັ້ງທຸກໆພາກສ່ວນທີ່ເຄົາລົບ ແລະ ນັບຖືຢ່າງສູງ. ນັບຖືຮັກແພງມາຍັງພໍ່ແມ່ພີ່ນ້ອງແຂກທີ່ມາແຕ່ບ້ານໃກ້ບ້ານໄກ, ບ້ານໃກ້ເຮືອນຄຽງ ທີ່ນັບຖື ແລະ ຮັກແພງທັງຫຼາຍ. ຂ້ານ້ອຍໃນນາມຕາງໜ້າການຈັດຕັ້ງບ້ານ, ຕາງໜ້າໃຫ້ຊາວຄຣິສຕະຊົນບ້ານແກ້ງສະດອກ ມີຄວາມຮູ້ສຶກດີໃຈທີ່ໄດ້ຮັບຂຶ້ນມາກ່າວຄຳຂອບອົກຂອບໃຈ, ອວຍພອນໃສ່ຍາດຕິພີ່ນ້ອງ, ເພື່ອນມິດສະຫາຍ, ແຂກທຸກໆທ່ານທີ່ມາແຕ່ບ້ານໃກ້ບ້ານໄກ, ບ້ານໃກ້ເຮືອນຄຽງ ທີ່ສະຫຼະເວລາມາຮ່ວມງານຊາປະນະກິດສົບຂອງພະສັງຄະລາດ ຍວງຄຳເສ ວິທະວົງ ທີ່ໄດ້ຈາກພວກເຮົາໄປໃນໂລກນີ້ ເພື່ອມາແບ່ງເບົາຄວາມທຸກໂສກນຳພວກເຮົາ ເພື່ອໃຫ້ງານນີ້ລຸລ່ວງໄປດ້ວຍດີ ແລະ ມີຄວາມຈົບງາມ ກໍຍ້ອນພວກເຮົາທຸກໆຄົນມີຈິດໃຈໃສສັດທານຳກັນ ຮ່ວມສົມທົບ ບໍ່ວ່າຊິເປັນວັດຖຸ, ເງິນຄຳ, ເຫື່ອແຮງ ກໍຍ້ອນພວກເຮົາມີຄວາມເຊື່ອ, ຄວາມຮັກ, ຄວາມສາມັກຄີ, ງານຂອງພວກເຮົາຈຶ່ງຈະສຳເລັດລົງໄດ້ໄປດ້ວຍດີ. ອີກເທື່ອໜຶ່ງ, ຂ້າພະເຈົ້າຕາງໜ້າໃຫ້ອຳນາດການປົກຄອງ, ການຈັດຕັ້ງ, ຕາງໜ້າໃຫ້ຊາວຄຣິສຕະຊົນບ້ານແກ້ງສະດອກ ຂໍສະແດງຄວາມຂອບອົກຂອບໃຈມາຍັງທຸກໆພາກສ່ວນ, ທຸກໆທ່ານ ທີ່ເສຍສະຫຼະເວລາມາຮ່ວມງານໃນຄັ້ງນີ້ ແລະ ເຮັດໃຫ້ງານປະສົບຜົນສຳເລັດຈົບລົງໄປດ້ວຍຄວາມຈົບງາມ. ຫຼັງຈາກເສັດພິທີນີ້ ຈະໄດ້ຂໍອັນເຊີນສົບຂອງພະສັງຄະລາດ ຄຳເສ ວິທະວົງ ໄປທີ່ປ່າສັກສິດ. ເມື່ອສຳເລັດພິທີ ຂໍຮຽນເຊີນບັນດາພໍ່ແມ່ພີ່ນ້ອງແຂກທີ່ມາແຕ່ບ້ານໃກ້ບ້ານໄກທຸກໆທ່ານ ຂຶ້ນມາຮ່ວມຮັບປະທານ. ອີກເທື່ອໜຶ່ງ, ຂ້ານ້ອຍຕາງໜ້າໃຫ້ອຳນາດການປົກຄອງ, ການຈັດຕັ້ງ, ຕາງໜ້າໃຫ້ຊາວຄຣິສຕະຊົນບ້ານແກ້ງສະດອກ ຖ້າຫາກວ່າບັນດາທ່ານທີ່ມາຮ່ວມງານໃນຄັ້ງນີ້ ການຕ້ອນຮັບຂັບສູ່ສະຖານທີ່ບໍ່ພຽງບໍ່ພໍ ຫຼື ອາຫານການກິນເນາະ ບໍ່ພຽງບໍ່ພໍ ກໍຕ້ອງຂໍໂທດຂໍອະໄພນຳບັນດາທ່ານ. ສຸດທ້າຍ ຂໍອວຍໄຊໃຫ້ພອນ ພະທີ່ນັ່ງ ພະສັງຄະລາດ ຄຸນພໍ່ຄຸນແມ່ ນັກບວດຊາຍຍິງທັງຫຼາຍ ຈົ່ງມີສຸຂະພາບເຂັ້ມແຂງແຂງແຮງ. ຂໍອວຍໄຊໃຫ້ພອນການນຳພາກລັດການຈັດຕັ້ງທຸກໆພາກສ່ວນ ຈົ່ງມີສຸຂະພາບເຂັ້ມແຂງແຂງແຮງ. ຂໍອວຍໄຊໃຫ້ພອນທຸກໆຄອບຄົວ ແຂກທີ່ມາແຕ່ບ້ານໃກ້ບ້ານໄກ ບ້ານໃກ້ເຮືອນຄຽງ ຈົ່ງມີສຸຂະພາບເຂັ້ມແຂງແຂງແຮງ ກັບຄືນເມືອບ້ານເມືອເຮືອນ ກໍຂໍໃຫ້ເດີນທາງດ້ວຍຄວາມຕະຫຼອດປອດໄພ. ຄິດອັນໃດກໍໃຫ້ມາ ຫາອັນໃດກໍໃຫ້ໄດ້ ໃຫ້ໄດ້ສຸກ ໃຫ້ໄດ້ທີ່ລ້ຳເລີດ ພອນໃດທີ່ປະເສີດ ຈົ່ງເກີດແກ່ທຸກໆທ່ານດ້ວຍເທີ້ນ. ຂໍຂອບໃຈ. Em nom j'invite Monseigneur le secrétaire nonce à dire quelques mots depuis l'autel et je vais résumer en lao, puis en français. ໃຫ້ພວກໂຍມເປັນ ເພິ່ນວ່າເພິ່ນຊິອ່ານສານຂອງສາທຸກະປາ. Your Eminence, bishops, brother priests, dear sisters, dear brothers and sisters. First of all, now we receive the message from the Holy Father, Pope Francis, in the name of the Universal Church for this occasion. ຕໍ່ໄປເພິ່ນຊິອ່ານສານຂອງພະສັນຕະປາປາ. ໃນນາມຂອງພະສັນຕະປາປາຟຣານຊິສໂກ, ຂ້າພະເຈົ້າຂໍສະແດງຄວາມເສຍໃຈ ນາງ ພະການິນັນ ວິມາລີ ມັງຄະນິກຸນ ປະມຸກສັງຄະມົນທົນວຽງຈັນ, ນຳຄຸນພໍ່ນັກບວດຊາຍຍິງ ແລະ ສັດຕະບຸລຸດທຸກຄົນຂອງມິດຊັງວຽງຈັນ. ເນື່ອງໃນໂອກາດມໍລະນະພາບຂອງພະສັງຄະລາດ ຫຼວງຄຳເສ ວິທະວົງ ອະດີດປະມຸກສັງຄະມົນທົນວຽງຈັນ, ຂ້າພະເຈົ້າຂໍຂອບພະຄຸນພະເປັນເຈົ້າ ສຳລັບຄວາມຊື່ສັດ, ຄວາມກ້າຫານ ແລະ ຄວາມກະຕືລືລົ້ນໃນການເປັນທີ່ຍັງແຫ່ງຄວາມເຊື່ອ ທີ່ພະສັງຄະລາດ ຫຼວງຄຳເສ ວິທະວົງ ໄດ້ສະແດງອອກຕະຫຼອດທັງ 33 ປີ ທີ່ເພິ່ນເປັນຜູ້ປົກຄອງສັງຄະມົນທົນວຽງຈັນ, ບໍ່ວ່າສະຖານະການມີຄວາມຫຍຸ້ງຍາກລຳບາກຫຼາຍໜ້ອຍພຽງໃດ. ບັດນີ້ພະສັນຕະປາປາຂໍຝາກຝັງດວງວິນຍານຂອງພະສັງຄະລາດ ຫຼວງຄຳເສ ວິທະວົງ ໄວ້ໃນພະຫັດຂອງພະເຈົ້າ ແລະ ອວຍພອນພີ່ນ້ອງຄຣິສຕຽນທຸກທົ່ວໜ້າທີ່ໄດ້ມາຮ່ວມພິທີມະຫາບູຊາອຸໂບສົດນີ້ ໃຫ້ຢູ່ໃນຄວາມສະຫວ່າງຂອງພະເຢຊູຄຣິສໂຕ ຜູ້ໄດ້ກັບເປັນຂຶ້ນມາຈາກບັນດາຜູ້ຕາຍຕະຫຼອດໄປເທີ້ນ. ຈາກພະກາດິນານ ເປໂຕຣ ປາໂຣລິນ ຢູ່ນະຄອນລັດວາຕິການ. On behalf of the Apostolic Nuncio Peter Brian Wells, Apostolic Delegate to Laos, who today is to work in Thailand, is very busy. He sent the closeness for this community, for this Apostolic Vicariate, for church in Laos, particularly send the heartful condolence for this community. And Apostolic Delegate Peter Brian Wells sent also the special message for this occasion. Our beloved Bishop Emeritus of Vientiane in Laos has passed away peacefully. A member of the Oblates of Mary Immaculate, he was a dedicated leader of the Catholic Church, known for his unwavering faith and his service to the Laotian people. Bishop Khamse will be sorely missed by his family, friends, and the entire community of Laos. May this dedicated servant of Christ and his holy church rest in peace. With heartfelt condolence, Apostolic Delegate. Maintenant, j'invite Monseigneur Olivier de Cambodge. ເພິ່ນເປັນພະສັງຄະລາດມາຈາກປະເທດຂະເໝນ. Je vais vous dire en français et après je vais résumer en lao. Vous pouvez dire en lao. Éminence, au nom des évêques du Cambodge que je représente ici, Monseigneur Kiki, le préfet apostolique de Battambang et le président de la CELAC, Monseigneur Ly, le préfet apostolique de Kampong Cham, moi-même le vicaire apostolique de Phnom Penh, je vous présente mes condoléances, les condoléances aux chrétiens de Vientiane et à la famille de Monseigneur Khamse. ໃນນາມພະສັງຄະລາດຢູ່ຂະເໝນ ເພິ່ນໄວ້ອາໄລ ສະແດງຄວາມຮັກຄວາມແພງ ຄວາມອັນເສຍໃຈນຳການຈາກໄປຂອງພະຄຸນເຈົ້າຄຳເສ ຕໍ່ສັດຕະບຸລຸດທີ່ວຽງຈັນ ແລະ ອັນແຂວງສະດອກ ແລະ ຕໍ່ຄະນະພະສົງ. Personnellement, je connais Monseigneur Khamse depuis 2008 et pendant 10 ans, on s'est rencontrés tous les ans pour les réunions de la CELAC, une fois au Cambodge, une fois au Laos, et la dernière grande réunion, c'était la visite ad limina à Rome en 2017. ເພິ່ນຮູ້ພະຄຸນເຈົ້າຄຳເສຕັ້ງແຕ່ 2008 ເພາະວ່າໄດ້ປະຊຸມສະພາພະສັງຄະລາດຂະເໝນລາວແຕ່ລະປີ, ບາງເທື່ອກໍຢູ່ຂະເໝນ, ບາງເທື່ອກໍຢູ່ອັນນາ ປະເທດລາວ. Et moi-même, qui était un jeune évêque de 40 ans, et Monseigneur Khamse, qui avait déjà plus de 25 ans d'épiscopat quand je l'ai rencontré, je l'ai toujours considéré un petit peu comme mon grand-père dans l'épiscopat. ຕອນເພິ່ນເລີ່ມຕົ້ນເປັນພະສັງຄະລາດ ເພິ່ນຖຽງພະພຸດທະເຈົ້າຄຳເສນ ເພາະວ່າເພິ່ນເປັນພະພຸດທະເຈົ້າມາດົນແລ້ວ ແລະ ເພິ່ນຖືພະພຸດທະເຈົ້າຄຳເສນເໝືອນກັບວ່າພໍ່ຜູ້ໜຶ່ງ. Et je remercie Monseigneur Khamse pour sa joie. Quand il était aux réunions de la CELAC, il était toujours heureux et beaucoup de délicatesse en prenant toujours des informations et des nouvelles du Cambodge. Et plus d'une fois, il m'avait dit : « Un jour, je viendrai au Cambodge pour étudier le cambodgien. » ເພິ່ນວ່າເພິ່ນພູມໃຈທີ່ເຫັນພະພຸດທະເຈົ້າຄຳເສນທີ່ວ່າມີໜ້າຍິ້ມແຍ້ມແຈ່ມໃສໃນທຸກຄັ້ງເພິ່ນໄປປະຊຸມ ເພິ່ນກໍຊອກຫາເອົາຂ່າວຫຼາຍສິ່ງຫຼາຍຢ່າງ ແລະ ມື້ໜຶ່ງເພິ່ນບອກວ່າ ຂ້ອຍຊິກັບມາ ແລະ ເພື່ອມາຮຽນພາສາຂະເໝນ. Monseigneur Khamse avait une voix particulière, il parlait le français de façon impeccable, et pendant nos messes de la CELAC, c'est lui qui chantait. Et c'est lui qui chantait toujours les cantiques français, et en particulier les cantiques à la Vierge Marie. ພະພຸດທະເຈົ້າຄຳເສນມີພອນສະຫວັນດ້ານບາງພາສາຫຼາຍພາສາ ແລະ ເວລາທຳພິທີເພິ່ນມັກຂັບບົດເພງເປັນພາສາຝຣັ່ງເສດ ໂດຍສະເພາະແມ່ນບົດສັນລະເສີນແມ່ພະ. Et au mois de mai, quand nous l'avons rencontré ici à Vientiane, à la paroisse, à l'église, à la cathédrale, il n'avait plus de voix. Mais néanmoins, il écrivait dans son cahier et il a encore écrit des mots d'encouragement et de prière pour notre église du Cambodge. ເວລາເພິ່ນໄປຢ້ຽມຢາມພະພຸດທະເຈົ້າຄຳເສນຢູ່ວຽງຈັນ ປະມານໄທນັ້ນ ພະພຸດທະເຈົ້າຄຳເສນປາກບໍ່ໄດ້ແລ້ວ ແຕ່ວ່າເພິ່ນກໍຍັງຂຽນ ແລະ ເພິ່ນກໍຂຽນວ່າເພິ່ນພາວະນາໃຫ້ແກ່ພະຄຣິສຕະຈັກຂະເໝນ. Donc, je remercie Monseigneur Khamse pour son témoignage et sa vie donnée à l'Église. Il est mort comme oblat de Marie Immaculée le jour de l'Immaculée Conception. C'est certainement un beau signe qu'il donne pour que nous puissions continuer à servir l'Église dans la joie avec le Seigneur et la Vierge Marie. ຂອບໃຈພະພຸດທະເຈົ້າຄຳເສນ ແລະ ໂດຍບັງເອີນເພິ່ນໄດ້ເສຍຊີວິດໃນມື້ພວກເຮົາສະເຫຼີມສະຫຼອງພະມານດາປະຕິສົນທິລະມົນ ຊຶ່ງເປັນບຸນຂອງຄະນະໂອຍມາຍນັ້ນ ເພິ່ນໄດ້ຕາຍໃນນາມເປັນພະສັງຄະລາດ ແຕ່ວ່າອັນເປັນໂອຍມາຍ ຄືວ່າເປັນສັນຍານຂອງຄວາມຮັກແພງຂອງພະເຈົ້າຕໍ່ພວກເຮົາ. ຕໍ່ໄປພວກຂ້ານ້ອຍຂໍເຊີນພະຄຸນເຈົ້າບິດາປະທານສະພາສັງຄະລາດ. ອັນນີ້ບໍ່ຕ້ອງການແປກໍໄດ້. ໃນນາມປະທານສະພາສັງຄະລາດແຫ່ງເມືອງລາວ ທີ່ມີຈຳນວນຫຼາຍໆພະສັງຄະລາດກະດາຍ ຫຼາຍປາກດຽວຊ້ຳ ນ້ອຍບໍ່ຫຼາຍກະດາຍເນາະ. ໃນນາມຜູ້ເບິ່ງແຍງສັງຄາມະເນນນາງ ແລະ ສັດຕະບຸດຄຣິສຕຽນ ພາຍໃນສັງຄະມົນທົນສະຫວັນນະເຂດຄຳມ່ວນ ຂໍສະແດງຄວາມເສຍໃຈນຳພະຄຸນເຈົ້າ ລຸຍ ມາຣີ ລິງ ຄະນະທຳມະທູດແມ່ພະເຢຍລະມົນ ຊາວບ້ານແກ້ງສະໂດດ ແລະ ສັດຕະບຸດຄຣິສຕຽນຢູ່ໃນນະຄອນຫຼວງວຽງຈັນ ແລະ ຢູ່ໃນຂົງເຂດທີ່ເພິ່ນຮັບຜິດຊອບນີ້ ດ້ວຍສິ້ນສຸດຈິດໃຈ. ຂໍຕາງໜ້າໃຫ້ສັງຄະມົນທົນໄວ້ອາໄລ ໄວ້ອາໄລຕໍ່ດວງວິນຍານຂອງພະຄຸນເຈົ້າ ຜູ້ເປັນຄືພໍ່ ຄືອ້າຍ ຄືເພື່ອນ ທີ່ໄດ້ຈາກພວກເຮົາໄປຢ່າງບໍ່ມີວັນກັບຄືນມາ, ຖິ້ມໄວ້ແຕ່ຄວາມຮັກແພງ, ຖິ້ມໄວ້ແຕ່ອະດີດ ຫຼືວ່າຄວາມຮັກ, ສິ່ງທີ່ໄດ້ດຳເນີນຊີວິດຮ່ວມກັນມາ. ສັງຄະລາດ ຄຳເສ ວິທະວົງ ຈວງ. ຍາມຍາກ ຍາມລຳບາກ ເຮົາຢູ່ຕ່າງສັງຄະມົນທົນ ແຕ່ເຮົາມີໃຈອັນດຽວ. ພວກເຮົາໄດ້ຢືນຢັດພ້ອມກັນ ເພື່ອເປັນພະຍານ ແລະ ເບິ່ງແຍງລູກແກະໃນຄວາມເຊື່ອຄາໂທລິກຂອງພວກເຮົາໃຫ້ໝັ້ນຄົງ. ຍາມມ່ວນຊື່ນຍິນດີ, ພວກເຮົາເບີກບານ ຮ້ອງລຳທຳເພງນຳກັນ. ພວກເຮົາພະຍາຍາມເປັນພະລັງກຳລັງໃຈໃຫ້ແກ່ລູກແກະຂອງພວກເຮົາ, ບໍ່ວ່າຊາວໜຸ່ມ, ບໍ່ວ່າຜູ້ມີຄອບຄົວ ແລະ ເຖົ້າແກ່ ໃຫ້ມີຄວາມຫວັງຢູ່ສະເໝີໃນຍາມຍາກລຳບາກ. ຈະເວົ້າຂຶ້ນມາຫຼາຍສິ່ງຫຼາຍຢ່າງ ກໍເວົ້າບໍ່ສິ້ນສຸດໄດ້ໃນວັນດຽວ. ມີແຕ່ວ່າຍາມຈັ່ງຊີ້ແລ້ວ ພວກເຮົາໃຜກໍຮູ້ພະຄຣິສຕະຈັກເມືອງລາວ ເຂດຫຼວງພະບາງເປັນແນວໃດ? ເບິ່ງພະຄຸນເຈົ້າ ທີໂຕ ບັນຈົງ ເຂດວຽງຈັນເປັນແນວໃດ? ປາກຊັນເປັນແນວໃດ? ເບິ່ງພະກັບບິນານຜູ້ແສນຮັກຂອງພວກເຮົາເປັນແນວໃດ? ເບິ່ງພະຄຸນເຈົ້າຢູ່ທາງປາກເຊເປັນຢ່າງໃດ? ເບິ່ງພວກເຮົາພໍ່ເອງເປັນຢ່າງໃດ? ແຕ່ແນວໃດກໍຕາມ ພວກເຮົາຈະຈັບມືກັນສັນຍາໃນສັງຄະຍານາ ໃນການຕ້ອງກ້າວເດີນໄປນຳກັນ ຜ່ານຜ່າທຸກສິ່ງທຸກຢ່າງໄປນຳກັນໃນຄວາມເຊື່ອ ໃນຄວາມໄວ້ໃຈ ໃນຄວາມຮັກຢ່າງເຂັ້ມແຂງ ແລະ ແຂງແຮງ ເພື່ອຢືນຢັດເປັນພະຍານຄວາມຮັກຂອງພະເຈົ້າໃຫ້ແກ່ເພື່ອນພີ່ນ້ອງທຸກຄົນ ແລະ ດູແລຝູງແກະຕໍ່ໄປ. ຈາກພວກເຮົາໄປ ແຕ່ຮ່າງກາຍ ແຕ່ຄວາມຊົງຈຳໃນຫຼາຍສິ່ງຫຼາຍຢ່າງຍັງຄົງໄວ້ຢູ່ສະເໝີ. ບົດຂັບອັນງາມໆ ມ່ວນໆ ທີ່ພໍ່ໄດ້ແຕ່ງໄວ້ໃຫ້ພວກເຮົານັ້ນ ພວກເຮົາຈະບໍ່ມີວັນລືມ. ຊີວິດ, ສຽງອັນມ່ວນໆ ແລະ ຄວາມຍາກຄວາມລຳບາກ, ຄວາມມ່ວນຊື່ນຍິນດີອັນໃດ ພໍ່ກໍຊົງຈຳໄວ້. ຂໍໃຫ້ຄຸນເຈົ້າ, ຂໍໃຫ້ພໍ່, ຂໍໃຫ້ອ້າຍ, ຂໍໃຫ້ເພື່ອນ, ຂໍໃຫ້ຜູ້ທີ່ຮັກແພງໄປດີ ມອບໄວ້ຢູ່ໃນອ້ອມແຂນແຫ່ງຄວາມຮັກຂອງພະຜູ້ເປັນເຈົ້າ. ຂໍຂອບໃຈ. ນະມັດສະການພະກະລຸນາ ບັນດາພະສັງຄະລາດ, ພະສົງ, ພໍ່ແມ່ນັກບວດຊາຍຍິງ, ຍາດຕິພີ່ນ້ອງທຸກທົ່ວໜ້າ. ອີກເທື່ອໜຶ່ງ ຂ້ານ້ອຍ ພ້ອມກັບບັນດາອ້າຍນ້ອງສົງຂອງວິສັງປາກເຊ ສັດຕະບຸລຸດຂອງວິສັງປາກເຊ ຂໍສະແດງຄວາມເສຍໃຈນຳວິສັງວຽງຈັນ ທີ່ໄດ້ສູນເສຍເອເມຣິຕຸສ ກໍຄືພະສັງຄະລາດກິດຕິຄຸນຂອງວິສັງໄປ. ຂໍສະແດງຄວາມເສຍໃຈນຳຍາດຕິພີ່ນ້ອງຂອງເພິ່ນທຸກຜູ້ທຸກຄົນ ແລະ ຊາວບ້ານແກ້ງສະເດາະ. ຂ້ານ້ອຍກໍມີຍັງນ້ອຍຢູ່ ບໍ່ໄດ້ຮ່ວມງານກັບເພິ່ນ ແຕ່ກໍຖືວ່າເພິ່ນເປັນຜູ້ໜຶ່ງທີ່ປຽບເໝືອນອາຈານຂອງຂ້ານ້ອຍ. ແລະ ຄຳເວົ້າ ຄຳເທດ ຄຳສອນທີ່ເພິ່ນເວົ້າ ມັນກໍຕິດຢູ່ໃນໃຈ ໃນຫົວຂອງຂ້ານ້ອຍມາຕະຫຼອດ. ແລະ ເພິ່ນກໍເຄີຍບອກ ເຄີຍເຕືອນ ເພິ່ນກໍເຄີຍບອກ ສິ່ງໜຶ່ງທີ່ຂ້ານ້ອຍໄດ້ຮຽນຈາກເພິ່ນກໍຄື ເພິ່ນມີຈິດຕະລົງແຫ່ງການຢາກອອກໄປແບ່ງປັນນະ ຄວາມເຊື່ອ ຄວາມຮູ້ທີ່ເພິ່ນມີກັບສັດຕະບຸລຸດ. ຂ້ານ້ອຍມາວຽງຈັນ ຕອນເພິ່ນປ່ວຍ ເພິ່ນປາກບໍ່ໄດ້ ເພິ່ນກໍຂຽນໜັງສືວ່າ ເຮົາຊິໄປປາກເຊ ເຮົາຊິໄປບ້ານນີ້ ບ້ານນີ້ ບ້ານນີ້ ແລ້ວເຮົາຊິໄປຊ່ວຍສັດຕະບຸລຸດໃຫ້ມີຄວາມເຊື່ອ ຄວາມໄວ້ໃຈໃນພະຜູ້ເປັນເຈົ້າໃຫ້ເຂັ້ມແຂງຂຶ້ນ. ເຈົ້າຂຽນຫົວຂໍ້ມາໃຫ້ເຮົາ ເຮົາຊິໄປ. ຈິດຕະລົງແຫ່ງການປະກາດ າມຂ່າວດີຂ່າວປະເສີດນະ. ອັນນີ້ກໍຂ້ານ້ອຍກໍເປີດໃຈ ແລະ ກໍຕ້ອນຮັບເພິ່ນ ແຕ່ເພິ່ນໄປບໍ່ໄດ້ ເພິ່ນວ່າເຮົາຊິເຊົາ ແລ້ວເຮົາຊິໄປ ເພິ່ນຂຽນ ແລ້ວ ຝາກຕົງນີ້ກໍຂອບໃຈພະຄຸນເຈົ້າຄຳເສ ໃນຫຼາຍສິ່ງຫຼາຍຢ່າງ ເພິ່ນເຄີຍໄປປາກເຊ ໄປເທດໃຫ້ພວກເຮົາ ໄປຊ່ວຍຄວາມເຊື່ອຂອງສັດຕະບຸລຸດທີ່ມິດຊັງປາກເຊກໍຫຼາຍເທື່ອ. ຂອບໃຈພະຄຸນເຈົ້າໃນຕົງນີ້. ພວກເຮົາ ພວກຂ້ານ້ອຍບໍ່ມີຫຍັງ ກໍຂໍຝາກພໍ່ໄວ້ ວິນຍານຂອງພໍ່ໄວ້ໃນອ້ອມກອດຂອງພະຜູ້ເປັນເຈົ້າ ຜູ້ທີ່ພວກເຮົາໄວ້ວາງໃຈ ແລະ ກໍເຊື່ອວ່າພວກເຮົາຈະໄດ້ຮັບລາງວັນນິລັນດອນຄວາມສຸກກັບພະອົງ. ໃນຂະນະນີ້ນັ້ນ ບັນດາພະຄຸນເຈົ້າ ແລະ ພໍ່ ຊິສເຕີ ແລະ ກໍພີ່ນ້ອງທີ່ຮັກທຸກທ່ານນະຄັບ ເນື່ອງຈາກວ່າມາຈາກປະເທດໄທ ກໍຂໍພູດເປັນພາສາໄທກໍແລ້ວກັນ ພໍ່ແກ້ວກໍໄມ່ຕ້ອງແປກໍໄດ້ນະຄັບ ເພາະວ່າພາສາໄທກັບພາສາລາວກໍໃກ້ຄຽງກັນມາກນະຄັບ ເຮົາເຂົ້າໃຈຊຶ່ງກັນແລະກັນນະຄັບ. ກໍແມ່ນວ່າເຮົາຈະຮູ້ວ່າຄວາມຕາຍເປັນສິ່ງທີ່ຫຼີກລ່ຽງໄມ່ໄດ້ນະຄັບ ເປັນສິ່ງທີ່ທຸກຄົນຕ້ອງຜ່ານນະຄັບ ແມ້ແຕ່ພະເຢຊູເຈົ້າພະອົງເອງກໍຍັງຕ້ອງຜ່ານ ແຕ່ຄວາມຕາຍກໍນຳຄວາມເສຍອົກເສຍໃຈນະຄັບ ມາຍັງຜູ້ທີ່ຢູ່ເບື້ອງຫຼັງ ມາຍັງຍາດພີ່ນ້ອງນະຄັບ ເພື່ອນຮ່ວມງານທຸກຄົນທີ່ຮູ້ຈັກນະຄັບ ກໍຍັງເສຍອົກເສຍໃຈເຊັ່ນດຽວກັນ. ເຊັ່ນດຽວກັນນະຄັບ ການຈາກໄປຂອງພະຄຸນເຈົ້າ ຍອນ ຄຳເສ ວິທະວົງ ນະຄັບ ນາຍຊຸມພະບານແຫ່ງສັງຄະມົນທົນວຽງຈັນນະຄັບ ຍ່ອມນຳຄວາມເສົ້າໂສກເສຍໃຈມາຍັງກັບພີ່ນ້ອງທຸກທ່ານນະຄັບ ພະສາສະນະຈັກໃນປະເທດລາວໂດຍລວມດ້ວຍເຊັ່ນດຽວກັນ ແລ້ວກໍພະສາສະນະຈັກສາກົນດ້ວຍນະຄັບ. ຕົວຂອງຂ້ອຍເອງໄມ່ໄດ້ຮູ້ຈັກກັບພະຄຸນເຈົ້າເປັນການສ່ວນຕົວນະຄັບ ແຕ່ກໍເຄີຍໄປຢ້ຽມທ່ານທີ່ວຽງຈັນນະຄັບ ແລະ ທ່ານກໍເຄີຍມາທີ່ອຸດອນດ້ວຍນະຄັບ ມາຮ່ວມງານນະຄັບ. ກໍໃນນາມຂອງພະສາສະນະຈັກໃນສັງຄະມົນທົນອຸດອນທານີນະຄັບ ກໍຂໍຮ່ວມສະແດງຄວາມໄວ້ອາໄລກັບພະສາສະນະຈັກໃນປະເທດລາວນະຄັບ ໂດຍສະເພາະຢ່າງຍິ່ງສັງຄະມົນທົນວຽງຈັນນະຄັບ ສຳລັບການສູນເສຍພະຄຸນເຈົ້າຄຳເສ ນາຍຊຸມພະບານທີ່ແສນດີນະຄັບ. ເຮົາເຊື່ອແລ້ວກໍໝັ້ນໃຈວ່າພະຄຸນເຈົ້າຄຳເສນະຄັບ ທ່ານໄປຮ່ວມບໍລົມມະສຸກກັບພະເປັນເຈົ້າໃນເມືອງສະຫວັນນະຄັບ ຮ່ວມໃນສັນຕິສຸກນິລັນດອນນະຄັບ ກັບພະບິດາເຈົ້າໃນເມືອງສະຫວັນ ຜູ້ຊຶ່ງທ່ານເຊື່ອແລ້ວກໍໝັ້ນໃຈວ່າເປັນບໍ່ເກີດແຫ່ງສັນຕິສຸກ. ຖ້າເຮົາຢູ່ໃນໜັງສືທີ່ລະລຶກໃນວັນນີ້ ເຮົາຈະເຫັນຄຳຂວັນ ຫຼືວ່າ motto ຂອງພະຄຸນເຈົ້າຄຳເສໄດ້ດີ Pax a Deo ນະຄັບ ສັນຕິສຸກມາຈາກພະເຈົ້າ. ກໍຂໍໃຫ້ດວງວິນຍານຂອງພະຄຸນເຈົ້າຄຳເສນະຄັບ ໄດ້ຮັບນະຄັບ ໄດ້ພົບກັບສັນຕິສຸກນິລັນດອນຈາກພະເປັນເຈົ້າ ຜູ້ຊຶ່ງທ່ານເຊື່ອ. ພວກເຮົາຈະລະລຶກເຖິງທ່ານໃນຄຳພາວະນາສະເໝີ. ຂໍພະເຈົ້າອວຍພອນພວກເຮົາທຸກຄົນຄັບ. ຜູ້ສຸດທ້າຍແມ່ນຜູ້ຕາງໜ້າອະທິການຂອງພວກພໍ່ ຂອງພວກຄະນະໂອບລາ ຫຼື ໂອຍໄມ້ ຂໍເຊີນພໍ່. ກາບຮຽນພະກາດິນັນ ບັນດາພະສັງຄະລາດ ບັນດາຄຸນພໍ່ ບັນດາຄະນະນັກບວດ ທັງຜູ້ຊາຍຜູ້ຍິງນະຄັບ ແລ້ວກໍພີ່ນ້ອງທຸກຄົນນະຄັບ ທີ່ມາຮ່ວມບູຊາມິສຊາໃນວັນນີ້ນະຄັບ. ໃນນາມຂອງຕົວແທນຂອງອະທິການກິ່ງແຂກແຂວງໄທລາວນະຄັບ ກໍຂໍຂອບຄຸນພີ່ນ້ອງ ຂໍຂອບຄຸນພະຄຸນເຈົ້າພະກາດິນັນເປັນພິເສດ ບັນດາພະສົງເປັນພິເສດທີ່ໄດ້ມາຮ່ວມ ບູຊາມິສາໃນວັນນີ້ນະຄັບ. ໃນຖານະທີ່ພະຄາດີນານ ແລະ ພະຄຸນເຈົ້າຄຳເສນະຄັບ ເປັນສະມາຊິກຂອງຄະນະໂອຍໄໝ ຄະນະທຳມະທູດແຫ່ງມາລີນິລະມົນ ຢາກຈະບອກກັບພີ່ນ້ອງວ່າ ເວລາທີ່ພະຄຸນເຈົ້າຄຳເສໄປທີ່ປະເທດໄທ ກະພະຄຸນເຈົ້າກະໄປໃຫ້ກຳລັງໃຈ ໄປຢ້ຽມໄປຢາມພີ່ນ້ອງຄົນໄທ ຊຶ່ງກະເປັນຄອບຄົວຂອງຄະນະທຳມະທູດແຫ່ງມາລີນິລະມົນໂອຍໄໝນະຄັບ. ຊີວິດຂອງຄຸນພໍ່ທີ່ເປັນຕົວຢ່າງໃນປະເທດ